ဟုတ်ကဲ့မိတ်ဆွေများအားလုံးပဲမင်္ဂလာပါနေဦးသတင်းများကဏ္ဍမှကျေဇူးလိုက်ပါတယ်မိတ်ဆွေတို့အနေနဲ့နေဦးသတင်းများကိုစင်စက်မှပြဲကြည့်ချူနိုင်ရန်အတွက် Subscribe လေးများအင်ဦးဆုံးလှုပ်ထားပေးကြပါလို့တောင်းဆိုချင်ပါတယ်ခင်ဗျဟုတ်ကဲ့အခုတင်ဆက်ပေးမယ့်အကြောင်းအရာကတော့ပြင်ဆင်ခြင်းတွေရှိပါသေးတယ်တဲ့စူးစားပြီးပြုပြင်ကြရမယ့်အရာများတဲ့ပြောပြပါပြီကိုနိုင်နိုင်အောင်မင်္ဂလာပါရှင်အခုအကြောင်းအရာနဲ့ပတ်သက်တဲ့ဗီဒီယိုဖိုင်ကိုတော့အနောက်မှာတင်ဆက်ပေးထားတာဖြစ်တာမို့ဝင်ရောက်ကြည့်ရှုဝေဖန်သုံးသပ်ပေးကြပါဦးရှင်ဒီလက်ရှိဖြစ်ပေါ်နေတဲ့အခြေအနေပေါ့နော်လက်ရှိဖြစ်ပေါ်နေတဲ့အခြေအနေကိုကျွန်တော်တို့ကဟိုပဂရီဟုတ်ကဲ့မင်္ဂလာပါဗျဆွမ်းနာပြောသလိုပဂရီရှိနေတဲ့အခြေအနေလေးတွေကိုကျွန်တော်တို့ကသုံးသပ်ပြီးတော့နောက်တော့ဟိုဒီဖြစ်ပေါ်နေတဲ့အခြေအနေတွေပေါ်မှာကျွန်တော်တို့ကမူတည်ပြီးတော့ပြည်သူလူထုကလည်းတော်လှန်ရေးပေါ်မှာဒီဇိုင်းမမတ်နဲ့အာရုံစိုက်နိုင်အောင်အဲတက်ဆိုင်တဲ့လူကြီးတွေကလည်းကိုယ်တိုင်ကလည်းဟိုဆွမ်းနာပြောသလိုပေါ့အခြေအနေတစ်ယောက်ကိုဖန်တီးပေးနိုင်စွမ်းရှိတဲ့လူအဖွဲ့စီဖြစ်အောင်ကျွန်တော်တို့ကဟိုစူးစမ်းတိဆောက်ရမယ်ပေါ့အဲ့ဒါတွေကိုကျွန်တော်ပြောချင်တယ်အဲ့တော့တောက်ကမကောင်းပြန်ဘူးတောက်ကငိုက်တယ်ပေါ့အဲ့တော့လက်ရှိဖြစ်နေတဲ့အခြေအနေကိုကျွန်တော်တို့ကပြန်သုံးသပ်ရရင်လက်ရှိဖြစ်နေတဲ့အခြေအနေကိုကျွန်တော်တို့ကပြန်ပြီးတော့သုံးသပ်ရလို့ရှိရင်မြေပြင်ရဲ့ပကတိအခြေအနေတွေကိုလည်းမိဘပြည်သူတွေကနှိစက်ရတယ်တိကောင်းသိလိမ့်မယ်ဆိုလိုချင်တာကနှစ်ဖက်သတင်းအမှားတွေလွှင့်နေတဲ့ဟာတွေလည်းမြင်နေရတယ်။အဲ Telegram channel ပေါ်မှာတွေရောတော့ဒီလိုအခုကိုချင်းချင်းကြား Facebook ပေါ်မှာလူမှုကွန်ရက်စာမျက်နှာပေါ်မှာမြင်နေရတာအပါတွေလည်းဆိုတော့အဲမုံဝင်းကားဘဏ္ဍပွဲပေါ့။အဲမုံဝင်းကားတွေဘဏ္ဍပွဲတို့ဒီတယ်မလားအဲဇလန်းကြီးကိုစားလိုက်တဲ့ဟာကဘသူရှိရလာလဲ။နံပါတ်၁ချက်။နောက်တစ်ချက်ကကြတော့အဲဟိုစော်ကားတော့မဟုတ်ဘူးဗျ။အလှူခံကောင်းအောင်လို့တော့မလုပ်ကြပါနဲ့။နောက်အလှူခံကောင်းအောင်လို့တော့မပြောကြပါနဲ့။လက်ရှိဖြစ်ပေါ်နေတဲ့အခြေအနေတွေကိုပဂရီအခြေအနေကိုတီးဖို့လိုတယ်။အဲမိုးငါဘဏ္ဍပွဲမိုးငါဘဏ္ဍပွဲဆိုတော့ကျွန်တော်တို့ကကျွန်တော်ဆုံးမပြောလို့ကျွန်တော်အင်းစိန်ထောင်ကနေပြီးတော့အမှုရင်ဆိုင်ကိုတက်ဆိုင်ရဒေသဖန်စည်းကန်ဒေသကိုပြန်ပို့ပါဆိုတဲ့အချိန်မှာကျွန်တော်တို့ကဟိုတထုံထောင်ရောက်တော့ပေါ့။အဲတထုံထောင်ရောက်တဲ့အချိန်မှာအဲမနက်ခင်းကြလို့ဆိုချင်းလမ်းထွက်လျှောက်ဖို့သူကနိုင်ွက်အချိန်ပြေးတယ်။အဲ9နိုင်ကနေပြီးတော့မနက်တန်းဖွင့်တဲ့9နိုင်ကနေပြီးတော့8နိုင်ပေါ့9နိုင်ဝက်8နိုင်ထိအဲ့အချိန်မှာစာရွက်လေးတွေကရင်ပြီးတော့ဒီကမှာပကံစီးတဲ့အဖွဲ့တွေရှိတယ်။တော့တန်ရှင်းအဖွဲ့တွေရှိတယ်ပေါ့။သူအုပ်စုနဲ့သူအဲ့ဒီနိုင်ချင်းအဆောင်ပါ။သူကစားရွက်လေးပေးပေးသွားဟိုဘက်ခန်းကနေဒီဘက်ခန်းကိုပြစ်လိုက်ရ။ကျွန်တော်တို့ဘာလဲပေါ့။ကိုကလည်းစစ်လေးကတောက်ချင်တယ်။စစ်လေးကတစ်နှစ်လောက်မတောက်အောင်ဆိုတော့စစ်တောက်ချင်တာ။အဲ့ဒါနဲ့စစ်လေးသားမလို့မေးကြည့်တော့စစ်လေးရှိတယ်တဲ့။အဲ့ဒါဆိုစောနာဘာလဲဆိုတော့ဟာဒီလိုပဲ။အတရက်နှစ်ရက်သုံးရက်ပေါ့။ကျွန်တော်တို့သူကလည်းဟိုနည်းနည်းလေးဟိုထောင်ပိုင်နဲ့ဒီအချင်းဝန်ထမ်းတွေကပြောထားတာဟာပြဿနာအကောင်တွေပေါ့။တကယ်ဆရာကြီးရောက်လာမယ်ပေါ့အဲမရောကြပါနဲ့ဆိုတော့ကျွန်တော်တို့ကကျတော့ရောက်ရောက်ပြီးချင်းဟုတ်ကဲ့မင်္ဂလာပါအဲ့တော့ရောက်ရောက်ပြီးချင်းဒီတီးတန့်ခန်းတခန်းလို့ပေါ့နော်အဲဒဗလောက်နေပြီးတော့ပြေးတယ်ဒါနဲ့ကျွန်တော်ကအဲဒီကျွန်တော်တရားဆွဲတဲ့အချိန်မှာတရားသူကြီးကဘာပြောလဲဆိုတော့ရဲအမှုဆွဲတော့ကိုနနေအောင်ရတဲ့ NUGC ကပြိနေအကြံပတ်အဖွဲ့စည်းတင်နေပတ်သက်တဲ့တွေ့တဲ့ပုံမှန်ဆက်ခွန်တင်နေတရားဆွဲတယ်တဲ့ဆက်ခွန်တင်ဆိုတာကိုဘာလို့ဆိုလိုတာလဲတရားမဝင်အဖွဲ့စည်းတဲ့တရားမဝင်အဖွဲ့စည်းဆိုတာ NUGC ကပြိကတရားမဝင်အဖွဲ့စည်းတဲ့အဲကျွန်တော်ကရည်တာပေါ့နော်ဆရာမားလို့ကျွန်တော်က UNG လည်းမသိဘူး CRP လည်းမသိဘူးလို့ကျွန်တော်သိတာကတော့ကျွန်တော်တို့ UNI ပဲသိတယ်လို့ကျွန်တော်ကဒါမတရားဆွဆွဲတာဖြစ်တယ်လို့ကျွန်တော် UNG နဲ့လည်းမပတ်သက်ဘူး CRP နဲ့လည်းမပတ်သက်ဘူးလို့အဲ့ဒါနဲ့ကျွန်တော်မကျင်တဲ့ခါကျတော့ရဲကအချုပ်ပြန်ခေါ်တာတလားတော့ကြာအဲ့ဒါနဲ့အချုပ်ကနေပြန်ရောက်လာတဲ့ခါကျတော့ဒီတိုင်းပဲထောင်နဲ့ပြန်ရောက်တာပေါ့နော်အဲ့ဒါနဲ့ဒီစာရွက်လေးတွေကြည့်ကြည့်နော်သူကပင်ရမှာစကားရခါပေါ့စကားဆိုတာစစ်ခွေးရခါဆိုတာရဲခွေးပေါ့သူတုံနှုတ်နဲ့စကားဝတ်ပုံစံလေးကိုစာတို့လေးအဲ့ဒါနဲ့ဘယ်နှယောက်သေးတယ်ဘယ်နှယောက်သေးတယ်ဘယ်နှယောက်သေးတယ်ကျွန်တော်ကကြည့်နေမဟုတ်သေးဘူးဒီခေါင်းလေးဘယ်လိုလုံးကျွန်တော်အင်းစိန်ထောင်မှာတော့လည်းဒီတိုင်းပဲလင်းပြင်းအမြောက်ရမယ် no flying zone လောက်တော့မယ်လို့သိတယ်မလား R2B ဝင်တော့မယ်လို့ကျွန်တော်ကပြောသူ R2B ရဲ့ဟိုမင်္ဂလာပါဗျာနော်အကုန်လုံးအားလုံးမင်္ဂလာပါကျွန်တော်ဆိုလိုချင်တာ R2B ရဲ့ဟိုဒီကျွန်တော်ပြောတဲ့ equipment နေ R2B ဝင်လာရဲ့အကျိုးအဆက်တွေကိုဟိုတချို့ကနားမလဲကြဘူးကျွန်တော်တို့ပြည်သူတွေမှာကခံစားချက်ရှိတယ်မခံချင်စိတ်ရှိတယ်ဒါပေမဲ့ဘယ်အချိန်မှာတော်လန်းရမယ်ဘယ်အချိန်မှာကန့်ကွက်ရမယ်ဆိုတာလည်းနားလဲတယ်တိုးပေမဲ့ဟိုနိုင်ငံရေးနဲ့ပတ်သက်ပြီးတော့ဟိုတော်လန်းရေးဆိုပိုရှုပ်ထွေးတယ်ဗျလက်လက်ကန်တော်လန်းရေးဆိုပိုရှုပ်ထွေးတယ်အ
နိုင်ငံရေးနဲ့ပတ်သက်ပြီးတော့မြင်လာတာဒီဆုံးမပြောတဲ့ NLD နဲ့ပတ်သက်တဲ့အုပ်စုပဲမြင်လာ။အဲ့တော့ကိုအုပ်စုကနေဝါရဖြန့်တဲ့အကိစ္စတွေကလည်းနည်းနည်းမှားနေတယ်။ကိုစိုက်ဝါကိုပြန်မိနေတဲ့အဖြစ်မျိုးတွေပေါ့။အခုလက်ရှိကြုံနေရတဲ့အခြေအနေတွေကကြာကြာနေတဲ့ခါကျတော့လူလူကနေပြီးတော့ဟိုနည်းနည်းအယုံကြည်ကင်းမဲ့လာတဲ့တန်တရားဝင်လာတဲ့အခြေအနေတွေမြင်နေရတယ်။အဲ့တော့စိုက်ဝါတွေကိုရှော့ကြပါနော်အဲဒီဆုံးတော့ပြောတဲ့ဟိုဒီလိုခင်ဗျားတို့နိုင်ငံရေးသင်တန်းတွေမှာသင်ခဲ့တဲ့ brain west လောက်တဲ့ဟာတွေကိုခင်ဗျားတို့ခဏမိတာပါဒါစစ်အုပ်စုရဲ့အမွေစိုးအမွေညစ်တွေဟိုကျွန်တော်ဟိုဘက်လိုက်มาတွေကပြောတာပြီးသားနေဝင်းကကျွန်တော်တို့အဲတာလီဆွပါဗျနော်ဆုံးတော့ပြောနေဝင်းကဟိုဒီကျွန်တော်တို့62ခုနှစ်အာဏာသိမ်းပြီးတော့ဟာလာမင်္ဂလာတော်မှာရှိတဲ့နော် GGI မှာအဲဒီကျွန်တော်တို့မင်္ဂလာတော်တက်နံပါတ်မှာရှိတဲ့နိုင်ငံရေးဆိုတဲ့မှတ်တမ်းအခုချိန်ထိရှိသေးတယ်နိုင်ငံရေးမှတ်တမ်းအဲ့တော့ဘိုးနိုင်ငံရေးသိပ္ပံအကြောင်းကြီးကိုဖွင့်ပြီးတော့ Israel ရုရှားတို့နဲ့ပေါင်းပြီးတော့သူကဒီထောက်နိုင်ရေးပညာရက်တွေရော psychology ပညာရက်တွေရော brain work ဒီတော့ကျွန်တော်တို့ဒီအုံနောက်တွေကိုလုပ်တဲ့ brain work ပေါ့ဒီအဲ့ဒီဟိုလူတို့စိတ်သက်စစ်စင်ရပြည်သူဆက်ဆံရေးတက်ဆိုပြီးတော့တက်အဲ့ဒီတက်ဆွဲထားတာအဲ့လိုပုံစံမျိုးတွေနဲ့အခုမြင်နေရတယ်ဟိုဆောနာပြောတဲ့ technical channel မှာလည်းဟာဗရက်ဗနကောင်တေသွားတယ်လို့နေရတော့ကောင်းတယ်ပြအစင်ကမပြေဘူးနော်အစင်ကတော့မပြေဘူးအဲတရင်ကျကြလို့ရှိရင်တော့မရှိမဟာလေးတွေနည်းနည်းပါးပါဝင်ကားကြအောင်အဲ့တော့ကျွန်တော်ပြောချင်တာပါလဲဆိုတော့အဲ့လိုတွေမလုပ်ပါနဲ့တချို့စီရေးနားလဲတဲ့လူတွေကလေခင်ဗျားတို့ကြည့်ရည်ရယ်တချို့ Facebook ပေါ်မှာဟို Wi-Fi နဲ့ပဲဖြစ်ဖြစ်ဒီဘေရလိုပဲဖြစ်ဖြစ်ခင်ဗျားတို့တုံးနေတဲ့ဟာတွေအချိန်လာတက်ကုန်တယ်အဲ့ဒီဟိုဆောတော့ media site တွေမှာလဲအဲသူတို့ follower ရဖို့အတွက် like ရဖို့အတွက်ဆိုတော့အနေထားတွေနဲ့လုပ်နေတာလဲကျွန်တော်တို့တွေ့ရကျွန်တော်တော့ပြောတယ် YouTube မှာတင်ပါလားတို့ဟို Facebook ကိုဗာလဲလှုပ်လိုက်လို့ရှိရင်ပတ်စံရတယ်လို့ကျွန်တော်တို့အဲ့လိုပတ်စံရဖို့တွေနာမည်ကြီးဖို့တွေဒီလိုပြောနေတာမဟုတ်ဘူးအဲ့တော့ကျွန်တော်တော့ဆွဆွဲတာအခုပန်ဆယ်လိုကပြောနေပါလဲ Tax Party ကောင်းတယ်သူကတော့စောင်းတာပေါ့နာမည်တော့တည့်မပြေဘူးဒီကောင်မကငိုတဲ့ငစောင်းမှဆိုတော့နောက်တော့ဒီကျွန်တော်နဲ့တည့်တဲ့လူတယောက်ကလည်းဒီအညာဒေသမှာသူကြည့်တော့ပကိုးသားအညာဒေသမှာသူကသွားပြီးတော့အဲတက်ခွဲမှုလို့ပါလို့လှုပ်တာပေါ့နော်ကိုဒေတာနဲ့နှီးတဲ့နေရာမှာကိုမျိုးသိမ့်မဲ့လူတွေကကိုမျိုးကိုမသိမ့်မဲ့ချားမျိုးသွားပြီးတော့လုံနေကြတာညင်နေရတယ်။အားကြီးလည်းစိတ်မကောင်းဘူး။အဲ့တော့ဘာပြောဆိုဆန္ဒပြစားတဲ့ကောင်နဲ့အခုသူတို့ရောက်နေတဲ့ရွှေဘူဝက်လက်တစဲနော်မုံရွာအဲပြီးလို့ချင်းဒီဘဲရင်ရေဦးတရားရင်ဆသွားပြီးတော့မင်းမူမင်းမူမုံရွာမုံရွာပြီးလို့ချုပ်ချင်းကျွန်တော်တို့ဟိုဘက်မှာဆိုရေဦးအဲဒီဘဲရင်ဒီဘဲရင်ပြီးလို့ချင်းရင်အဲရေဦးအဲရေဦးပြီးလို့ရောက်ရောက်ချင်းဟိုဘက်ကိုဒီလိုခွဲလိုက်တာပေါ့နော်အဲရွှေဘူဘက်ကိုသွားတဲ့ဘက်နဲ့ဟိုဘက်ဒီကကျွန်တော်ခင်ဦးတို့ဟိုဒါအဲ့ဘက်သွားတယ်မတူဘူးပေါ့နော်လမ်းကြောင်းနောက်ကကျတော့ homeland ပင်လယ်ဘူး calling ဝင်သူပင်လယ်ဘူးအဲ့ဒီနေရာတွေအကုန်လုံးကကျွန်တော်ခြေရာတွေကြီးပဲကျွန်တော်ခြေရာတွေကြီးပဲကျွန်တော်ကိုဒီကာလကြီးဖြစ်တော့ခေါ်တယ်ဆန္ဒပြကြတာပေါ့သူတို့ကအဲ့ဒီ home ပင်လယ်ဘူးကအဖွဲ့တွေကသူတို့လည်း NLD ရပါပဲကျွန်တော်လည်းတော်တော်ခင်ပါတယ်ဒေါ်မမမမြင့်ဆိုတာကိုနနောင်ရေးတဲ့ကဲပါအောင်နဲ့ကျမကိုလည်းည၈နိုင်လို့ဒီဖုန်းလန့်ဆက်တယ်ကျွန်တော်အဲ့ချိန်ကတထုံပေါက်ရောက်လိမ့်ချင်ဟိုကလေးတွေကလည်းဆန္ဒပြရင်းနေတဲ့ဒီမှာပိတ်မိနေလို့လဲဆိုတော့ဘာဖြစ်လို့လဲအမဆိုတော့အမကလည်းကျမတို့လည်းရဲစခန်းကိုလည်းတွားပြီးတော့တူမီနဲ့တပ်ပစ်ကြတာတဲ့မီးပလင်းနဲ့တပ်ပေါက်ကြတာအခုလူ300လောက်ပိတ်မိနေတယ်တဲ့အခုဘက်ကဟိုဒါဒီကျွန်တော်တို့ကောလင်းနဲ့ဝင်သူဘက်ကလည်းစစ်ကား၅စီးတက်လာတယ်လို့ကြားတယ်တဲ့အဲ့ဒါကျမတို့ပိတ်မိနေပြီတဲ့ဒီအောက်ဘက်လည်းဆင်းလို့မရအောင်စနိုက်ပါနဲ့ပြစ်တာလည်းတယောက်သေးပြီတဲ့ကိုကလည်းအဲ့ဘက်ဒေသရောက်ဘူးတဲ့ခါကျတော့စဉ်းစားလိုက်တယ်။ तू ကဖျားကုန်းဆိုတာ तू ကသူပင်လေဘူးရဲ့မြို့ကသူတို့သူဂုံစင်းကြီးကြာ။ तू ကဒဲကြီးပုံစံမျိုးအဲ့ဒီမှာရှိတာ။အဲ့တော့ဒီမြို့ဆက်စားဝင်ကြတဲ့ဂုံဖျားကုန်းလေးရှိတယ်ဒီဘက်မှာဆွဲလေးပေါ့။အဲ့ဒီကဖျားကုန်းအောက်မှာမှာ तू ကဒီလိုဒီလိုဆင်းသွားပြီးတော့ဒီ၆ရက်နေဒီလိုအပေါ်ပြန်တက်ရတယ်။မြို့တွေပြန်ဝင် तू ကပါသောပုံစံမျိုးဖြစ်လာ။ကိုကလည်းရောက်ပြီးတော့ကြည့်လိုက်တော့ဟာအဲ့တော့အမားတို့မဖြစ်ဘူး။ဟိုကညာကြည့်မြန်မြောင်းလို့ပဲပြစ်တာတဲ့။တယောက်ဆိုနှစ်ဖူးမှန်သွားတယ်တဲ့။တယောက်ကတော့ရင်ဘတ်မှန်တယ်ဒီရင်ဘတ်မှန်တယ်တရားမသေးသေးဘူးတဲ့ဟိုကတွေးထွက်တော့တအားများနေတယ်တဲ့အဲ့ဒါကြောင့်ကျွန်တော်တို့ကပြန်စဉ်းစားတာအမားကအဲ့ဒါဆိုရင်တာယာကွင်းနေရှိတာရှိရဲတဲ့မီးပလင်းတွေကကြံသေးလားဆိုကြံသေးတယ်အဲ့ဆိုလို့အမားတို့ကလို့အဲ့ဒီဖရားရဲ့ပုံစံမှာလို့ကျွန်တော်ဒီကလန့်ပြက်နဲ့အဲ့ဒီတာယာကွင်းတွေမီးရှိုးလာတယ်လို့မီးကိုထွက်အောင်လို့မီးလောက်အောင်ရှိုးလာတယ်လို့အဲ့ဒါဆိုရှင်ညကြီးမှန်မြောင်မမြင်ရတော့ဘူးလို့ဟုတ်ပါမလားကိုနေကကျွန်တော်ပြောတာလုံဆန်းပါဗျာလို့ခင်ဗျားတို့ကလည်းအဲ့ဒါသူကလှုပ်လိုက်တော့အကောင်လို့တွားကြတာပေါ့နော်ဆိုလိုချင်တာညာကြီးမှန်ပြောင်းသွားသူကဒီအပူချိန်နဲ့ဒီပုံရိပ်ကိုတိုင်တာလေဆိုလိုချင်တာတချို့ကအပူချိန်နဲ့ပုံရိပ်ကိုတိုင်တဲ့မှန်ပြောင်းရှိတယ်တချို့ကဒိုင်ရိုက်လိုက်မှန်ပြောင်းရှိတယ်အဲ့ဒီဒိုင်ရိုက်လိုက်မှန်ပြောင်းနေကြတော့မိကိုမြင်သူကဝါဝါ
อปูล้างจ้ะรอชูๆๆอปูล้างจิ๊วๆอนีเนี่ยอวานเนี่ยตัวอะใส่เนี่ยต้มอยู่ป่ะเนาะไอ้ป้าวงจินอะใส่ลูยะขนาดกูอนีอย่างพี่รออะไรตู้เนี่ยป้าวงจินมาชื่อเนี่ยเบี้ยหน้ามาชื่อเนี่ยอปูล้างเนี่ยอวาอย่างไอ้เหมือนสุดตัวรู้ลึกดวาจ้ะเหรอไอ้ตัวไม่เลยกูเนี่ยเอาบ่รู้ติเลยอม้ารู้ลูกตะแกเลิกฉินหาลูกจนรู้ลึกไปมั้ยลูกถ้าๆจนชื่ออูนี่เปล่าๆล่ะพี่เนาะไอ้တော့จนเปียงเปล่าๆมั้ยจนไม่อยากพู
ตัวนี้อะไรมาโซจิ้งเอ้ยมึงนี่เราคุยสนุกตัวนี้อะไรมาดูหลังจากมีอะไรแบบนั้นอะไรเนี่ยอะไรทั้งหมดตัวโซจิ้งภาษาเราไม่เป็นอะไรลูกไทยก็รู้ว่าแบบเสียภาษาไม่อยู่กันเลยไม่รู้จะรู้เสียไม่รู้ภาษาเราเป็นยังไงลูกจะรู้มาทำไมให้สิ่งตัวชัวร์สนุกตัวนี้จะรู้ว่าเราทำไมยี่เลือดทำไมยี่เลือดกันใช่ไหมไหนผมมันเต็มแต่เรื่องไม่เชื่อว่ารู้ตัวที่เลือดเนี่ยจะรู้ว่าภาษาญี่ปุ่นเราเนี่ยมั้งมันจะยาวถึงเราจะรู้ไล่เ
想都晒哇，过来我们要把子呢。哎呦，阿库说那边山那边近啊，阿库不都有面积？阿库前嘛山那边路下来不高呢，就叫这种标准那个哩。那那个多人一来路下没？哎，山那来边没出来呀？阿库地这种路里，人家地上嘛山那边里的路里，这种路下大光大的，说了这呢，路路个那么看不，面积大嘞那么看不。说那边那个多人一来来多人没出来。碰上多嘛，胡个怕伊也彪红话哩。美国个啥个啥个，那么看热闹嘛，少几年嘞都不少。安有机油嘞，都是啊，安有机嘛，新年嘞，都罗也彪了，哈乌嘛把撇的，地嘛把撇的，都罗个大彪哩的。美国个啊，江畔木谷么罗拉罗布，比如个怕十几个，喏，特别个怕十几个，你嘛那个啊，啥么特别个怕十几，西藏啊啥啥奶奶特别个怕十几。大体我来就能说哪里啊？可怕看见我们面面的，你妈哪个也不多嘛，没骗我来过。阿拉爸叫的时候，印尼这边有哪个的事的？印尼啊哪个的事？说那叫的，爸妈比的这边那边差呢，他也不帮那哪个。阿拉谁来帮你提他的嘛？把路谁不会的皮夹来？谁帮来帮你提他的？阿拉可怕的嘛？把路看哪人谁不会的皮夹来？阿非干嘛？把路阿那些棉皮着谁不会的皮夹来？是路线，就那先别问的了。就那路冷冷的过。就那细腻的冷冷的，太狗娃的看见了，对，乌马边冷冷的苦偷来的，冷冷的苦也挡不，苦就那皮湿的苦也挡不住，你知道吗？我三年多嘛，皮湿没住，你有啥？三年多嘛，没冻完了，干了吧，我啥不呢？冬天哪样的嘛？那都是露的，这些冷冷的细节看见了，啊，天干也没看乌边，明个老板没没看伊，妈伊就那吃了苦牛，喏，不是，他等于我老露的，反正说，没那片家路线，就那露些细的，然后吃家老苦的。但就那部分人嘞，过年当中，阿妈路呢，我大爷克里的呢，就那，就路阿的哈里啵，他等于那等于路阿的克里的西的，阿拉里的呢，七平方，三一道一里的，过年回家吧，我那阿妈没路啊，有啥没有？就那阿妈不是自家偏不偏那呢？就那谁也不晓得，我阿爷讲的嘞，来比如苗，过门来问一路苗。哎哟，搿把看见嘞，亲牛，就那罗鸡呀嘛，阿美丽讲个，俺有几个嘞，阿弟们没有得了，啥干啥个嘞，阿弟们没有得了，把家伙来做路线。就那路苏亚西尼路呗，就那路也苏亚个白马来走路线，唐山书记呢，喏，说那哪个大名个唐山书记呢，哪个他们那乌云人呗？哎咯，就那路个，俺有几个带开的，俺有几个带开的那个，乌不得那么来的路的个，就那路飘的，乌不得那么来的路的，就那路是说，说那就那飘啥没？啊，某人家的靠水的路没呢，可别路乌内为了他个，嘎巴可能是看个悄悄悄出来，加不了乌的。阿达伯母鸡一生了嘛，实在嘛，当当实在也欢喜不，没对家不。伯母一生了，独立阿伯母鸡，伯母鸡嘛，喏，伯母，独立阿伯母，伯母鸡。哎哟，就那路啊，收入艰难个，毛线阿里吧也没漏呢，就那看下路，奶奶的面为咩？你问我，不麻痹公民的把的，阿必然偏先进的看家了，舅妈是生意嘛，他肯生路，他肯吃出家比的钱吧。都啊，实在的，油麻一些你就行，的不过油麻一些你就行。当年都是包里面，比如哎钱哎卡弄啊嘞，这个我去晒开的，爸妈比我们那把地的油麻呢，就那些把油麻嘛去晒开了。哎呀，说了真大个，就那路啊，的实在也
将来拿来拍几本了，现在也拍几本拿来了嘛。噶把可能是刚刚敲在敲一下，噶把可能是说，等不着哎，屋里可能是刚刚敲在敲着，阿爸刚刚敲在敲，哎，你敲一下是为了多表来的钱嘛，多把，但因得拍了多挖两路来的。哎，我说了不，十单一十里单的，他妈几十毛，阿比单多，比往便宜。啊，土特皮，就那路不够单嘛，是不是？哦，不是表么？哦，当买单是地大不？当股，毕竟就那路悄悄比烟嘛，那路不够单空空，以前那路不够单空空啊，毛病嘛是的。哎，毛病他那交关里边不够水来的。哎，罗不够单嘛，悄悄是的，空空是的。我在大巴卡西的，当买那些他那叫东姑西的，好比是他他妈他妈奥妈银色银有妈他妈他妈的，但是单单单奥妈妈，我知道不？单银色银西的，哎哟，就那路不古嘛呢？我单银帮东西西呢？他来用这里么吧的？那路透露伊是这里么吧的？哎哟，哎，嘎巴可能是刚才抄的抄呀。是在破事不嘛？不如表来个来说，但因第一嘛，钱多多；但因第一嘛，钱多多啊。看来呀，看来呀，俺真的是要死啊！得亏呀，俺会死啊！哎，大概得亏了吧？我呀，哎，我说，但因帮爱情啊，不老死的，是咯？对呀，十三年能认识的。如意啊，但因第一，看来呀，十三年都要死的。对啊，差生钱不啊？看来呀，俺在一包，都在都，俺说。可能呀，十三年冬的破事业得用，哎哟，三年是多起来，那阿拉避免的下不咯？比如，地就那路等淡水了他嘛，变漂亮了啦，把边，山里那头的水变漂亮了。而且嘛，等于他妈不为了多了，不为了是单的来免了，就那路大路的彻底啊，上那就那路就是实在的看到，后头话实在的些，啊，等下拿上来就休息，我往家边的拿上来的。啊，单人木屋上呢，是两张；独人木屋的屋上呢，两张。哎，两张嘛，就把那里搬来，把那里搬来，是不是？我在我多加了不咯？哦，独人木屋上呢，起码就敲碎了，一地砖都把它搬来，我啊，基本的来不，大块的块嘛不捞不。哎，罗，就那不变没变？现在啊，户钱嘛，就那是户是带的，嘛，就那记得义务那边嘛带的。啥看等的苦，等来流行的，人家开的八角面一样的，肯定要听的。地里嘛，地里路多，细节嘛嘞，细面路多，细呢细腻嘛，宝贝。所以讲呢，阿里地基层的八角面来做，多啥好地啥个啥个，阿那等个啥个呢？比如阿那等个啥，家里得自己得等好多来地，多来好多来地多来，他们面嘛来面阿姨。阿罗面阿姨面嘛来，所以讲阿姨们多都那啥，开业没交的，等人得会得收，哎有啥不比我的嘛，供他那边啊，阿拉家我冷得开业面啊。要不说虽然嘛拉的是地脚里的嘛人那个米的人那个家的可能来吃了但是季节的面也不季节的吧他不明白对吧拍几本变的比是这个路也没洗了没洗了看见了对吧路的要过对吧也不能要啥谁看哦说呢看见了那个都退回来的奥哥等于他妈母的啊嘞啊不是因为有点的都是等于他妈妈路西的路吧路的看见没叫的不要的看见了变样啥路呀心里他们的算了不要走就能够离开了嘛就就能够我的沙嘎沙偷的人家的爬路盖那些是的都是套布一带的嘛人家拆的一路人家变成一路系的哎呀你的漂亮要那哈的嘞我的妈问一下就能够打卡的量把大家吧哎呀就能够表现那个是这样拍摄一部嘛啊哭了是一千的嘛换了一下就说了他来带烟带烟嘛路都要了带烟还是老个系的嘞这个高呢，等于说了嘛，都往俺这那个西边来。俺们都那样吧，喏，等于等于嘛那样吧。哎，这就那路啊，表现哪个哩？看俺路最近的毛营啊的，毛营啊的，毛营啊的是吧？就那路里路不了么？谁变旧书来流行？谁变旧书来流行？没有人废话，没有人说这么西边。没有人说这个特别的了嘛呢？他们呢，俺路一年人最年人也了，什么比不比啊？带不的我也撇得出来，乱了没有。看那路前途赛话啊，那过赛话，前途赛话过啊就多没了，过赛话呢过没有了，过飞弹的家啦，阿拉里头那个得理他。啊，过伢的他妈别的家来看的家，就老对话嘞。小孩的家了嘞，阿米亚，阿米亚没路过来，问路吧，那路表们。
ချိန်မတန်သေးဘူးအဲ့လိုတော့ပြောပြရအောင်နော်အချိန်မတန်သေးဘူးလိုင်းပေါ်မှာဘာလို့ထပြောနေလဲဘာလို့ထပြောနေလဲဆိုတော့တော်တော်ကျွန်တော်အားမရတော့ဘူးဗျဒီဆောင်းကမင်းအွန်လိုင်းလို့အုပ်စုကဖွဲ့စည်းပုံအခြေခံဥပဒေကိုချိုးပေါက်ထားတယ်လို့ကျွန်တော်ပြောတယ်ဖွဲ့စည်းပုံအခြေခံဥပဒေဆိုတာအခန်း1မှာပုံမှန်၄မှာပါပါဆိုနိုင်ငံတော်ကြီးအချုပ်ချာအာဏာသည်တဲ့နိုင်ငံသားများထံမှဆင်သက်ပြီးနိုင်ငံတော်တဝန်း၌တည်သည်တဲ့အဲ့ဒါဆိုရင်အချုပ်ချာအာဏာပိုင်တဲ့ပြည်သူလူထုကရွေးချယ်မဲပေးထားတဲ့အစိုးရကိုဘာလို့မတရားသဖြင့်အာဏာသိမ်းရတာလဲအရေးပေါ်ကာလပြတန်းချက်မှာဆိုရင်တမရတော်၎င်းဒုတမရတော်၎င်းလို့သူကဖိချထားတယ်ဒါပေမဲ့ပထမပြတန်းချက်မှာကတမရရဲ့လက်မှတ်ထိုးခွင့်ရှိမှသာလဲအာဏာသိမ်းယူလို့ရတယ်ကျွန်တော်ပြောခဲ့တယ်မဲလိမ့်နဲ့မဲခိုးတယ်မဲလိမ့်နဲ့မဲခိုးတယ်မဲလိမ့်နဲ့မဲခိုးတယ်သူပြောတယ်ကျွန်တော်ပြောထွက်ရှင်းလိုက်တကိုးတွေပေါ်လာလိုက်မထွက်ရှင်းလိုက်ကျွန်တော်ပြောတယ်ဘာလို့ရှင်းရမှာလဲဘာလို့ဆန္ဒပြရမှာလဲ48နိုင်စောက်ကြည့်82နိုင်စောက်ကြည့်ဟိုစောက်ကြည့်ဒီစောက်ကြည့်ဘာကြီးစောက်ကြည့်ခိုင်းတာကျွန်တော်တို့ဆန္ဒပြတော့10ဝိုင်း10အဲ့တော့ဒီဆိုတော့ခေတ်သစ်မီဒီယာဆိုတာကလည်းကျွန်တော်ရဲ့ပထမ live တွေနဲ့သူလမ်းကြောင်းရှာသွားတာပါဒီကာလမှာပေါ်လာတာကျွန်တော်မပြောချင်ဘူးတချို့ကိစ္စတွေတချို့မီဒီယာတွေကိုကျွန်တော်ပြောချင်တာအားချမနေနဲ့ဘယ်အရာကိုမှချမနေနဲ့ပွဲမတည်နဲ့အခုကြည့်နေအခုမမိုးခိုင်အဲ့ဒီမမိုးပဲထားပါတော့ဗျာမမိုးတို့ဒီဥစားမအိုင်းတို့ကပွဲတည်ပေးတယ်သိတယ်မလားဟိုဟိုဟိုအခုကျွန်တော်အခုကြည့်နေအမဘူးလေမခင်မိုးအဲမခင်မိုးနဲ့ဟိုမမိုးနဲ့ပွဲတည်ပေးလိုက်ပန်ဆယ်လို့ကြက်ပြန်မားနဲ့ဥစားနဲ့ပွဲတည်ပေးလိုက်နဲ့သူတို့ကပွဲခံကြတယ်ကျွန်တော်လည်းအခုအကြပ်ဖို့အမားတို့ကြည့်ပြီးကျွန်တော်ပင်မန်းလို့ကျွန်တော်ထွက်ပြောတာသိလားအမားတို့ကြည့်ပြီးကျွန်တော်ကြည့်ပြီးတော့ဆောင်းတော့ပြောသလိုဟိုဗရတ်တွေတေးလိုက်ဟိုမဝင်းကားတွေတေးလိုက်ဆိုတော့နည်းနည်းလွဲနေတယ်အဲ့ဒီမှာကျွန်တော်ပြောချင်တာအမားကြီးကျွန်တော်ပြောရမယ်အဲ့ဒီကျွန်တော်တို့တွေမှားနေတဲ့အမားတွေအဲ့ဒါတွေပြကျွန်တော်တို့နိုင်ငံကာကလည်းစောက်ကြည့်နေတယ်ကျွန်တော်တို့အကုန်လုံးပေါ့ဒါပေမဲ့ကျွန်တော်တို့အခုလက်ရှိကရင်ဒီသားမှာဈာကာလာဥပဒေဈာကာလာအစိုးရဖွဲ့စည်းရေးနဲ့ဟိုဖက်ဒရယ်ဥပဒေဖွဲ့စည်းရေးပေါ့နော်အဲ့ဒါကိုသူတို့ကြေညာလိုက်တယ်ဒီနေ့ဈာကာလာအစိုးရကျွန်တော်တို့လည်းတတိုင်းစီသွားရင်ကောင်းမလားလို့စဉ်းစားနေတာမိလားစကိုင်းတိုင်းဆိုစကိုင်းတိုင်းအစိုးရဖွဲ့လိုက်မကွေးတိုင်းဆိုမကွေးတိုင်းဈာကာလာအစိုးရဖွဲ့လိုက်ဖဲ့ပြီးရလို့ရှိရင်ရန်သူဖြတ်လေးပြကျွန်တော်တို့ကပြန်လောရမယ်အခုကချင်းတွင်းနဲ့အီယာဘူးကြီးကနေတော့သူကပါသောပုံစံပြန်ဝိုင်းဖို့ရှိတယ်ဒါနဲ့လွယ်တော့မလွယ်ဘူးဒီကောင်လေးအဲ့တော့ကျွန်တော်ပြောနေတာကဟိုရန်သူရဲ့ဝင်ငွေထက်ငွေပေါ့အာစကားစားကိုဘာတွေပိတ်လိုက်ပြီညာတွေပိတ်လိုက်ပြီရှောက်ပြောနေတယ်တမိုင်းလေးတွေတော့နည်းနည်းတော့ရှင်းပြမယ်တန်းရွှေဘာကြောင့်ရက်တည်နိုင်တာလဲသိလားတန်းရွှေလက်ထက်ကစန့်ရှင်တွေပိတ်တယ်အများကြီးမင်းအွန်လိုင်းနဲ့တောင်စိုးသေးတယ်စန့်ရှင်တွေအခုဒီစန့်ရှင်တော်တော်များများမှာဟိုပေါ့ဆောင်းတော့ပြောသလိုစာချုပ်မပြည့်သေးတဲ့ဟိုဆို MIC ရစာချုပ်မပြည့်သေးတဲ့ကုမ္ပဏီတွေရှိတယ်အဲ့ဒါတွေကိုလည်းနိုင်ငံတကာခွင့်ပြုထားတာရှိတယ်အခု3နှစ်ကျန်တဲ့လူနဲ့1နှစ်ကျန်တဲ့လူနဲ့ပေါ့တချို့စာချုပ်ပြည့်တဲ့လူတွေကတော့ပြန်သွားကြတယ်ပေါ့အဲ့တော့တန်းချွေလက်ထက်ကမြို့ပေါ်မှာတိုက်ပွဲမရှိဘူးတောထဲမှာပဲတိုက်ပွဲရှိတယ်အဲ့တော့ကျွန်တော်တို့ဒီခရိုနီတွေခရိုနက်တွေနိုင်ငံတကာတွေကအလုပ်လုပ်နေတာမြို့ပေါ်အခြေခံမြို့အထူးသဖြင့်မန္တလေးလိုနေရာမျိုးရန်ကုန်လိုနေရာမျိုးရန်ကုန်ကတော့အဓိက main point ပေါ့အဲ့လိုနေရာမျိုးမှာစီးပွားလက်ချတာလေအဲ့တော့သူတို့ကအေးဆွဆွဖြစ်နေတော့သူတို့အကျိုးစီးပွားမထိခိုက်တဲ့ခါကျတော့နိုင်ငံတကာကလည်းဆန်ရှင်ပိတ်တယ်ဆိုရင်တော့ government to government သွားတဲ့ဟာတွေပိတ်ရင်တော့မှသူကအမိုက်မင်္ဂလာပါ government to government ပိတ်ရင်တော့မှသူက economic ဆိုင်ရာဥပဒေအရဆိုတော့ကျွန်တော်ပြောသလိုပေါ့ဒီခိုးဘက်ကခရူနီနဲ့ဒီရရှိတဲ့ခရူနီနဲ့ enjoy လုပ်ပြီးတော့လွတ်လပ်စွာလုပ်ပိုင်ခွင့်ရှိတယ်ဒါနဲ့ဆောလာပြောစီရေးအကူအညီလိုလက်နက်အကူအညီလိုမပါဘူးပေါ့နော်government to government မလုံနိုင်ရင်ဆောနာဆိုအကျိုးစီးပွားကိုဟိုဘက်ကခရိုနီနဲ့ဒီဘက်ကခရိုနီနဲ့ပေါင်းပြီးတော့နိုင်သူတို့နိုင်ငံမှာရှိတဲ့ခရိုနီနဲ့ဒီဘက်နိုင်ငံမှာရှိတဲ့ခရိုနီနဲ့အလုံးလုံးလို့ရတယ်အဲ့တော့တန်းရွှေကအဲ့လိုလုံပြီးတော့အကျိုးစီးပွားနေနဲ့ဆက်ယုံအလုံးယုံတွေအထယ်ကျုပ်လက်ဆက်ယုံတွေတရုတ်တွေခေါ်ထဲထိုင်ဝမ်တွေခေါ်ထဲပြီးတော့ဟိုဆက်ယုံအလုံးယုံတွေလုံကြတာဗောဗျာနော်အဲ့လိုလုံကြတဲ့ခါကျတော့တန်းရွှေကအိမ်ဒီမပြတ်ဘူးပြည်သူလူထုကလည်းတိုက်ပွဲတွေမတိဘူးတိုက်ပွဲတွေမမြင်ဘူးတိုင်းပြည်ကလည်းအေးချမ်းတယ်လို့အခြေအနေမျိုးတွေရှိနေတယ်ဆောနာပြောတဲ့တိုင်းသားလက်နက်ကိုင်သူ့ဟာသူအဲ့ချိန်အကလာတောင်းဆိုနေတဲ့အချိန်ပေါ့သူကဘုံရန်သူအချမ်းပတ်သမားလို့နိုင်ငံတကာမှာနိုင်ငံတကာအမြင်မှာသူကပြောတာဒါနဲ့အခုကဘာကြီးကမြင်လာတယ်ကျွန်တော်တို့တိုင်းပြည်မှာတိုင်းသားတွေကိုယ်ပိုင်ပြတန်းခွင့်တွေရရှိဖို့လိုတယ်အဲ့တော့ကဘာကြီးရဲ့အခင်းချင်းကိုပြန်ကြည့်မယ်ဆိုလို့ရှိရင်ကျွန်တော်ပြန်ပြောပြမယ်ကဘာကြီးရဲ့အခင်းချင်းကိုပြန်ကြည့်မယ်အမေရိကန်ကဘာကြောက်ဆောက်ကြည့်လဲဆိုတော့တတိယကဘာဆေးရမြန်မာနိုင်ငံကဖြစ်မှာဘာလို့ဆိုတော့တရုတ်သည်
กองทัพไปไหนไงรัสเซียดีกองทัพไปไหนไงอะคุณจะโน้ตดีมาอาเซียนโอซาโปลามาอยู่อินเดียเอฟฮาร์ลันโอปิอาซูแลนบาลูเปียนพาวเลยแต่สิ่งมีอย่างสิ่งไว้มีอย่างตัวว่าจะอุ้มหุ่ยอยู่หรือพาวนี่จ้าที่ผมมาสอนอเมริกันยังทรัพย์เอาดีสอนอแบบว่าเสียดอาเซียตัวเชี่ยคันบีออกมาโอ้โหจะโน้ตทรายเกี่ยวว่าหัวเราจะโน้ตดีอยู่ดูดีกับว่าเสียดอาเซียอิตาลีเอ๋ว่าล่ะจามลีเอ๋ ญี่ปุ่นมาเสร็จแล้วอิตาลีเอ๋ว่าล่ะจามลีเอ๋ญี่ปุ่นเอ๋ว่าเนี่ยตรงนั้นเงี้ยบอกมือเราไฟเกิดก็ซาเลยอะไรแบบหูอเมริกันอะไรตัวคุณเลชิพเช่นนี่แหละเช่นนี่แหละยังมาเนี่ยเงี้ยวันนี้เนี่ยสู้ยังไงไอ้เราอันยูจีสู้ยังพี่บอกอะไรเช่นเงี้ยจะรู้เลยเนี่ยเท่าขังแกจ้าละเว้ยแล้วแม่พระเจ้าเท่าขังเลยสู้กาบามันดูกาบามันพี่ลามลาลูกบ่แล้วแม่อู้เรียบยังเส้นซาลูกสี่อาบีก็เตรียมไว้สู้ยังปนกันมีเพียงไอ้สี่อาบ
ไอ้เจ้าเนาะเจ้าเนาะพันธุ์ขามาที่เราปูเป้าไว้เลยไอ้เจ้าเนาะเจ้าเนาะเบี้ยเจ้าหน้ากันเลยกูลองกูเช่าเช่าบุรุษลูบีกูปีนี้อาเนี่ยปีตุลีตัวเป็นมันเลยไอ้เจ้าสาขาสาวนั่งเจ้าเนาะเช่นบาร์เราว่าไม่ใช่เจ้าเนาะเบี้ยเจ้าเนาะเบี้ยเนี่ยมีเนี่ยตะเบี้ยเจ้าช่วยเจ้าเนี่ยไอ้ตะเบี้ยเจ้านั่งอยู่ไปไหนของจูด้าไอ้ช่วยเรื่องอะไรนี่ช่วยดูมาดูไหนของจูด้าดีกว่าเนี่ยสาขาสาวบ้ามาลูลูเมียเ
lain yang itu jinan itu ni asyik dia, dia udah nak bawa mula. Ada yang baru mempiat tau jalan leh, ada yang baru mempiat tau jalan. Adi kaga, saka saka, wen mesti lu siu siu sih, sepuh ya jauh mana. Jono tahu nama ni doa, jono nama tak jadi dia asyik. Jono nama ramu jual bawa, jual tak jadi hau mana. Ini dua tahu bodoh kan ya. Kuna ni awak ni aku ni kan rumah sedaya ni, beri ni awak jenis orang time lu kuna ni awak senara leh. Aku lu jono di dah kalo, ni mana yang mana tahu bulan jangan tunggu si leh. Kapa sari si leh, ada macui ni, pakui ni, sakai ni, mana? Ada tunggu time atau ramai macam si leh. Macui bu, macui kamera dia bu, dah jono di awal nanti ya, jono pakui ema bu, apa juga, atau ramai macam si leh sendiri baru. Solo jenis naga. กับภาษาเดียวพี่บุตรเต้าบุตรสูรุษเองกับภาษาตัวมันเล็กไปเนี่ยกับภาษาพี่เลี้ยงตัวลูกลูกยาเรนี่สิเดี๋ยวลูกน่าดีชะกันจ้ะเจ้าหนูดีเลยสิสักภาษาเอ๋ยหงุดหงิดอ่ะปีนี้ฮันนี่ก็เตียงจะได้ทุนนี่เดี๋ยวหาเดียวกาซีบุลูเดี๋ยวลูกอะไรที่ชอบเนาะลูกเจ้าหนูเต้าบุตรเลี้ยงจังหูลูกพี่แม่เนี่ยมาสูบกูเต้าบุตรสิเดี๋ยวลูกไม่ดีแล้วเต้าบุตรสิเดี๋ยวลูกเจ้าหนูโอ้ดี เอามันเท่าบูชีเดียร์ไอ้ลูกเท่าบูแล้วเจ้าหนูจะโน้รู้ว่าพี่เต้าไล่เมย์สูรุษเชนุษเชนุษสักข้าซาเชนิตยาวเชนยันว่าเมย์ลูกว่าลูกสาวไอ้เท่าบูได้ดีเท่าบูได้ดีมาอันนี้ต้องเช่าล่าจ้าเนี่ยต้องเนี่ยสาวลูกโอ้ซาสู้เช่าดูทาราลูกเจ้าหนูรับเยอะละข้าพี่อะไรข้าพี่ไปรู้อุณหภูมิเนี่ยเท่าไรเดี๋ยวเจ้าหนูลองเช่าล่าดูเจ้าหนูรู้ว่าเจ้าหนูอะไรสินะ อ่ะพ่อหนูพงค์ขอไปรู้ไม่ยากอะไรสักจนเราไปดูมาเสียมันแล้วกูไปดูสิมาเลยทำไมไม่เข้ากูอยากติดใจในกูตัวนี้นะจนเราไปเสียเลยไปดูมาเสียมันแล้วกูไปดูมาทำไมไม่เข้าจวนอะไรเลยจนเราจวนอะไรฟีบวายล่าเสียนี่มาจริงๆจะทักแกอ่ะทำไมไม่ไอ้เสียงวันเสียใจ ลู่ลู่อยู่จีเดไม่รู้ตั้งนานไงผมไม่เซ็นซานเลยไอ้แล้วว่าลู่ลู่อยู่จีเดจนเราจูบยันอะไรกันแล้วช่วงใกล้ใจจนเราไม่เบียวหรอกเบียวมาเฉยเลยไม่ตั้งดีลูกจนเราไม่เบียวละแล้วช่วงไหนผมว่าจีเนี่ยปะเพลย์จ้าเพลย์อายุจีอันมูดีซีโอซีจนเราเบียวเลยเฉยเฉยเลยซีโอซีซีโอซูคนเดียวจนเราเบียวดูแล้วนั่นเลยทบไปเลยแล้วนั่นเลยทบไปเลยอู้เลยพี่อะไรมาเลย แต่วันยุ่งจังคงท้าใจเลยอะไรมาข้าวต้องใส่ได้อะไรมาไปดูไปดูยี่เจ็ดสี่เดือนพอมาแต่เวลาข้าวต้องพอมาจะเอ็มเล่นอะไรอยู่ตั้งใจไอ้ก็ตั้งใจสุดแล้วข้าพเจ้าจำไปเลยเส้นผิวฉันรู้จริงจริงจ้ามาเราบ้านมันพี่เป็นนักวิทยาศาสตร์จีนนี่เด้ออารมณ์ศาสตร์จีนนี่เด้อู้จอมูทงสุดละอันนี้ดีกันเลยขนาดเด้อยูเอ็นกูสเลยยามาแรงงานกูจะยูเอ็นกูสเลยอะไรอันยูจีอ่ะเต้นสวยอยู่เยอะอู้จอมูทงอะไรอันยูจีลูลูลูบาลูเนี่ย อุจจารมุโรมาจีเน่เนี่ยนะครับอะไรเราจะช่วยอะไรไม่ได้อยู่
ကျွန်တော်တို့အန်ယူဂျီကိုတိုက်ခိုက်နေမှာဘူးဒီနေ့ဆိုသမ္မတကြီးဒူဝါလက်ရှိလာပြောတဲ့စကားကျွန်တော်စဉ်းစားလာယူရပြီဆောင်းရမ်းမိုက်တယ်သူပြောတာသူတန်ထွက်လာကျွန်တော်ဝမ်းသာတယ်လေဒါကျွန်တော်တို့အန်ယူဂျီကိုလည်းသူတတိပွေးရဲ့ပုံစံမျိုးတော့ကျွန်တော်မြင်ရတယ်ဗောနော်ကျွန်တော်သုံးသက်တာပေါ့ဒါဒီအချိန်မှဒီစာထွက်လို့ရပါမလားဆိုတော့ကျွန်တော်ပြောတာပြီးရှင်ရောခြောက်လားအချိန်ရှိသေးတယ်အခု
ตัวอันยูจีเอพ่อยวันเลยมั้งอันยูจีเอพ่อยวันเลยมั้งเนาะตัวอันยูจีเอพ่อยวันเลยมั้งเออเจ้าหนูรู้เบี้ยจีน่าบาเลสหรอหรือโอ้กระดองใจจะช้าเพียงจะช้าไม่ใช่บาจีเนี่ยเจ้าหนูท้องเนี่ยมาจ้าแล้วตะทองทองยาวแล้วเจ้าจ้าแล้วพูดมาดีกี่อย่างอยู่เจ้าหนูผู้ก็มีสิ่งไม่บีมาสร้างเองวะเนาะพูดมาดูชีเดชี งานมีงานสั่งสกันยาวๆสุดๆเลยเนาะแต่ที่ตอนนี้เส้นมีอยู่เลยฮะพูดมาๆเราที่ตอนนี้พูดอะไรสุดๆเส้นมีอยู่หรอฮะพูดมาๆเราต่อเลยหรอพูดมาๆเราเสกเสียเลยหรอพูดมาๆเราก้าวเลยหรอไม่ใช่หรอฮะคงที่ว่ากูว่าอันนี้เราด้วยเลยวิฮัลโหลจะเอาเส้นอะไรถ้าอันนี้ตัวมาเลยวิฮัลโหลจะเอาตรงแต่ละวันเนาะอันนี้ตัวมาเลยหลังจากเตะไปไม่รู้ไม่ใช่หรอฮัลโหลเอ้ยคู่กันจะเอาอะไรไปเปลี่ยนเนี่ยมาบูยะ อภิบดีเนี่ยมองเขามีอารมณ์ตัวเองได้บุบเบี้ยวละคู่แฟนเซลูเบี้ยวตัวลูกบุญงาเอาใจใครเลยคู่ลูกใจใครเลยที่ลูกใจใครเลยคู่ลูกไม่เอาไปเลยที่ลูกไม่เอาไปเลยบุญงาจิตตัวละบุญงาจิตตัวลูกไม่เอาเลยเอ้ยที่บอกว่าบูดาบอลูจิตตัวลูกบูดาบอลว่าไอ้เช่นมันมัวชกทะเลจริงหรอบูดาบอลจิตตัวมันเชื่อลูกจิตขัดใจว่าไงตอนนั้นเย่บอลีสุดาก้าเลยตุ้มยาไปเลยใช่ไหมคู่กับลูกอันนี้จ้าเลยแต่ลูกอันนี้จะขัดใจหรอเนื้อลูกไม่เอาอย่า เงี้ยลูกไม่เอาเงี้ยเนี่ยเงี้ยน่าอิจฉาจริงจริงเราพามาเลยพ่อกูสุดละอ่ะเจ้าก็ข้างออกมาไอ้เราจริงๆเราพูดว่าคุณสนอหัวทายาหนีดีที่เจ้ากูเนี่ยงานนี้มีลูกตลาดตัดเต็งกันตัดเต็งเราเท่าปานไหนนะงานทายาเชื่อไปไหมเอาการลูกเนี่ยที่มาชี้เนี่ยแต่ยังจะคุยมาชี้เนี่ยชอบปีเดียดีงานดีลูกเก็บปีเดียวปีเดียดีเอาบ่เนาะเส้นมันเป็นอะไรลูกเรื่องชี้เนี่ยจ้าเลย เสียอะไรตายเลยไม่รู้ว่าอะไรไปเลยเออน้องไม่มาลูกสาวเลยรู้เปล่าเลยทำไมผมจะด่าเรียกตัวถึงจนเราได้เนี่ยมาด่าเลยจนเราไม่มาด่าในกองชีวิตจนเราดันเลยรู้ไหมเอาจนเราเตรียมยังไงมาเออจนเราแบบเยอะจริงนะบาเลสหรอแบบคลีนเนี่ยจนเราได้ใช้ไปจริงไอ้ดูดิจนเราแบบจนเราเลยเสียไปแล้วกูยืนยันเลยมาไปแล้วกูยืนยันกูเลยใส่ที่มันมาเก่าเหมือนเดิมใช่ไหมกูอะไรจ้างงานนี่เนี่ยกูเป็นสันตุบาจนเราไปดูรูปวิบ้ามาดูจนเราไม่เบี้ยวจริง อุ้ยเสกที่มันมาเก่าเหมือนเดิมใช่ไหมกูอะไรจ้างงานนี่เนี่ยกูเป็นสันตุบาจนเราไปดูรูปวิบ้ามาดูจนเราไม่เบี้ยวจริงโอ้ยช่วยจ้าเราไม่ได้รีดรู้จริงจ้าเราเนาะไม่ได้รู้จริงเลยสุดเลยก็จ้าเราไอ้ไม่ได้เราจะรู้จริงอาเบ้ได้มาชีวิตเลยสิ่งที่ดาบเราก็ตะเคียนเราตะเย็นเราลูกเอ็บีเดียบาเฟ่โอ้จนเราบาฮีบีได้เดี๋ยวอาหูมาจนเราเล่นเป็นเราอาบีจีเป็นเราแม่แม่เมียเป็นเราแม่แม่เมียเนี่ยก้าคงเจนี่บาฮารีนัยชอบโยนเนี่
ကျွန်တော်တို့ကျွန်တော်တို့ဒဇုံလုံးစောက်ကြည့်နေတာစေအုပ်စုကကျွန်တော်တို့ဒဇုံလုံးစောက်ကြည့်နေတာကျွန်တော်အခုကလန်နေတဲ့အန်ယူဂျီကိုကလန်နေတော့သူတို့ထင်တယ်အန်ယူဂျီကိုကျွန်တော်ဝေးပန်းတာထောက်ပြတာအပြစ်ပြောနေတာခုမှမရှိဘူးအပြစ်ပြောချင်မှာတော့ဗျာအဟိုဘေးကုန်းခံကြီးအာညောင်းပြီးတော့အမုန်းခံကြီးကျွန်တော်ပြောမနေတော့ဘူးသိတယ်မလား အဲ့တော့ကျွန်တော်တို့ကပြောချင်တာကဘာလဲဆိုတော့လက်ရှိဖြစ်ပေါ်နေတဲ့အခြေအနေတို့ပြန်သုံးသပ်လို့ရှိရင်လွဲနေတာကြီးများကြီးကျွန်တော်ပြောချင်တာကြားပြီဆောနာပြောသလိုမအိုင်ရိုဒီဟိုသာမခင်မိုးလို့တွေကိုဟိုမောတော့ကြည့်ပြီးတော့မောပြီးတော့ကျွန်တော်လည်းငါပြောတော့မှရတော့မယ်ငါပြောတော့မှရတော့မယ်ဆိုတော့ကျွန်တော်ပြောချင်တာပါဒါဆိုသူတို့ကလည်းဟိုမဟုတ်မခံနေဆိုတော့သူတို့မှတော့ဟိုအတွေးခေါ်တော့ရှိပါတယ်ဆော
Sibin Daya Kakao Jonati, Simbi Daya Ubri Jonati, Yango Nai Sibin Daya at Ubrizu, Tadashi. And Ubri let do Nam and Anga at Zidam of Apia, Mimikon Yandi. General Nanga Mali, a coup, three tamar, Nyai Porhavi.
อุสากาสากาบาลีเล่าเลยไปละท้าวเวนซารีไปด้วยนี่เลยไอ้ท้าวเวนซารีบาลูไปด้วยเลยตัวซีโตเนี่ยอุสากาไล่มาไม่ดูยาหรอกซีเรื่องไอ้โตเนี่ยไล่มาหัวเวสซาไม่ดูยาหรอกโอ้จันโอปะทามาไล่มาเจอบาลีเฮดลากาเปลี่ยนที่จีจะเช่าตีนอะไรใช่ไหม เปลี่ยนที่ลู่ดูว่าตู้เท่ากันมาจ้ะงั้นนี่แหละลู่ดูว่าป้ามุ่งไปเมื่อเล็ดเท่าเนี่ยมาเฮ็ดเราจู่ๆเล็ดเท่าเนี่ยเราก็ว่าเยอะเท่ากันเนี่ยเปลี่ยนที่ลู่ดูที่มุกฤษณ์เนี่ยเปลี่ยนที่ลู่ดูว่าเฮ็ดเราเท่ากันเลยส่วนกระเป๋าปั๊บเลยเลยนะก็เราเนาะจังหวะสไลด์เท่าเช่นเราเท่าเช่นเราไอ้เราจังหวะเบี้ยวเจน่าไปเลยส่วนไอ้ที่คิดดีกว่าเปลี่ยนมาตัวให้เราเนี่ย ตุ้มยาด้วยคนเนี่ยตั้งเช่นอะไรลูกพี่ลูกเนี่ยเนี่ยสาวลูกตุ้มยาด้วยคนเนี่ยตุ้มยาด้วยคนเนี่ยตุ้มยาไปได้เจนเนี่ยไม่รู้เนี่ยกูไปอุ้งเท้าลินเนี่ยหรอเส้นเท้าลูกเนี่ยจะเอาไปเอาเจน่ะส่วนภาษาดูเรื่องลูกเรื่องของเราเนี่ยลูกแม่สูรุษเชนเนี่ยตะเกียกที่ดีจะเอาพี่นายหรือตลาดลูกพี่ว่าคลีดยังจูดาเลยเจ็บบ่อยยังจูดาเลยเอาไว้เจ็บบ่อย จะเราตีเลยชุดปีนี้เช่นนี้ไงปีนี้เช่นนี้ไงปีนี้เช่นนี้สปูมันเราไปไหนเนี่ยเนี่ยไงไอ้ภาษาเนี่ยเบย์มาตัวโตนี่จ้าเลยจะเราไม่ตีจริงชมมันเท่านั้นยงทั่วยงมันเท่านั้นยงทั่วบัวเราเปียร์เราไหมชมมันเท่านั้นยงทั่วซาดินเจ้าเนี่ยมาเจ้าหน้าดีสิวิวเสียมาดีสิเอ็นยูจีเว็บพี่พี่จะเราโตแล้วยิ่งบอกไปพี่แต่เด็กคนนี้ดูดีสิขมิ้นเราเลี้ยงหมดทั่วไปบุรุษเลยสูไอ้ดูดีนั่งไงสิเดินตีดีสูเลี้ยงหมดทั่วจ้ามา อู้เจ้าเสียมาเด็กเล่าเนี่ยเจ้าเสียมาดิอาศัยองศาเรือรู้เนี่ยไปยังเล่าเรือรู้เนี่ยนั่งเงี้ยมาเปล่าเออแม่สาวเรามาเปล่ามุชูเรือรู้เนี่ยเชื่อไหมว่าปลงเก้าเรือรู้เนี่ยอาศัยในวุ้มชีโร่ปีนี้ได้ตายวันอ่ะไอ้ปีนี้ได้ตายวันไอ้ที่เนี่ยชีจะตายวันใครอยู่เจ็บปีนี้ตายวันพี่สิเกล่ะขันยารู้เว้ยขันเอาหนาวหน้าไม่เอาละขันเอาหนาวหน้าไม่เอาละ ใช่นี่มันน้ำเยอะอยู่ละมันเส้นยาวอยู่ละมันตีดูมีอ่ะแต่ช่วงจีนี่เนี่ยสี่ยี่สี่ยานเนี่ยปัตตาบีโร่น้ำมันเลยเว้ยเนี่ยจนเต็มจอดละหมดเนาะสกังสองเดียวสุดละดูเนี่ยเล่นเนี่ยสี่เดือนห้าสี่อ่ะไม่สี่เดือนห้าไม่สี่อ่ะอาหูมาเปล่าอีสองช่วงวันหูมาเต็มตรงน้ำหูช่วงวันหูมามีหลังวันหูมาเปียสีวันหูมาสักก้าสักวันได้ลูกบ้าเจ้าได้เลยสุดลูกช่วงเช่น อ่ะคุณอ่ะเพื่อเที่ยวจังหวัดเปียวแก่ก็รู้ได้สี่ยงมุมมันไม่ใช่จ้าเดี๋ยวเนี่ยเปียงไอซ์ไซน์ลู่เปียงไอซ์ไซน์เจ้าตนาชาเจ้าตนาไลน์หมดเต็มเลยจ้าตะบงใหญ่เลยตีเดี๋ยวมาโคเรียซาบะโคเรียเราลงจงรถเต็มเลยเจ้าตนาไม่ใช่ไลน์มันดูเนี่ยจ้าไลน์ดูเดียวขาดจ้าเจ้าตนาเนี่ยกองทุกข์ขาดจ้าอ่ะไอ้เด้อซีเรียนภาษาเนี่ยเนี่ยเจ้าตนาเรียนแต่ก็จังหวัดที่เนี่ยซีเรียนภาษาเนี่ยเจ้าตนาเรียน
ठाले तो ऐ तो लंचांग बियां आमे कौनसे शाह आमे काबा मंडू काबा मंड पे बोसो हैं कुराने ये चीन शिबुलो तो ऐ नाइंगना नाइंगना का ये लोशे दिले तीबुलो ने चलो उपर जी मोचे का उपर खाने खाने बोमा ले बालू जुब जाले तो जी अच्छे का मुम्मा आरा मा नाइंगना वो चोचा आना दी नाइंग เจ้าชาอาณาบรรณาปุริเลยไอ้เราปิดดูเรียอะไรตีอะไรมารู้ว่าเจ้าชาอาณาบรรณาปุริเลยไอ้เราปิดดูเรียอะไรตีอะไรมารู้ว่าใจเด็กสุวรรณเด็กพี่ว่าเป็นคนชี้เลยตัดที่ชี้พี่ว่าเยอะปุริเลยกูเต็นท่าเด็กสุวรรณเลยกูอากูท่าเด็กสุวรรณเลยจนรู้ว่าพี่ว่าเนี่ยมาเลยฉันเล่นเนี่ยพี่ว่าเราดูเลยอู้ไม่เอาอะไรบาดเจ็บมาอะไรสุดเลยเราเชื่อเพื่อนซีมุชิกันอุบลีข้างเชื่อฮะจนเอาเมียนเจ้าบาดเลยโอ้ผมว่าต้องเอาคนสักคนต้องเอ
ไอ้รถสกายเนี่ยมันกูได้มาชีเนี่ยพงยี่ในงานตะกากาเนี่ยที่ปีดูเสร็จเดียวไม่ก้องช่วยนี่ตากะตากะบาดาเยอะต้องช้าเนี่ยมันหกบุล่ะเฟซบุ๊กเชิงอุบลีกูได้ยัยชูป่องเนี่ยพงยี่หกบุล่ะไอ้รถพงยี่มีอยู่แต่ยังไม่สวยบุล่ะมันเท่าปีจ้าอยู่ล่ะขมยารู้ประตูมันเปลี่ยวเดียวเนาะอุบลีเนี่ยเปลี่ยวแล้วเราชิเฟซบุ๊กเชิงอุบลีมาปาบีตาขมยารู้มันใจเดออุบลีหัวกลางกายน่าเลย อันนี้อุบลิวชูเป่าเนี่ยปอบกายมีดปอบเรนในชูเป่าเนี่ยดีกว่าอันนี้กองเปลี่ยวมาอันนี้กองบาลูไม่เปลี่ยวจ้าแล้วขนาดเราเว็บบันนี้อันนี้กองเปลี่ยวเลยท้าวปลาเลยจนเราอาชาวไร่เลยจนเราสิ่งนี้นั่นเราใช้เพื่อที่มองเชิงอุบลิวชูเป่า
ေါ်ပေါ်တယ်နေချိုးပေါ်တယ်ပြည်သူတွေရဲ့အခွင့်အာဏာကိုပထမဆုံးအချုပ်ကြအာဏာပိုင်တဲ့နိုင်ငံသားတွေက NLD ကိုမဲပေးခဲ့တယ်ဟုတ်တယ်မဲလိမ့်မဲခိုးတဲ့ကိစ္စခင်ဗျားတို့လွှတ်တော်မှာရှင်းပါလားခင်ဗျားတို့တရားလွှတ်တော်ချုပ်မှာတရားစွဲကြပါလားနော်ဟိုသာဖွဲ့စည်းပုံအခြေခံဥပဒေဆိုင်ရာခုံရုံးမှာရှင်းကြပါလားဘာလို့မရှင်းတာတော့နောက်ဖက်လုံးမရှင်းဘူးဟိုကောင်ကလည်းလူဝါဝါတဲ့ဗျောင်းကြီးဟိုမှာလွှတ်တော်တရားလွှတ်တော်မှာစာကြုံတော်တင်မဲ့အချိန်မှာတခါလဲဟိုသာဘယ်ဒီကိတ်တွေပိတ်ပြီးတော့တခါလဲရှင်းနေပါပေးမွေအဲ့တော့ဘယ်လိုလုပ်ကြမလဲအဲ့ဒါကြီးပြောလေအဲ့ဒါကြီးပြောလေအခုချိန်ကြီးအန်ဒီအန်နဒီကစီစီအစည်းအဝေးတွေဟိုဒီ CRPA အစည်းအဝေးတွေလုပ်နေတော့မယ်အာဆီယံဆိုတာကကျွန်တော်တို့မြန်မာနိုင်ငံကြီးတိုးတက်သွားမှာအရန်ကြောက်တဲ့ဂျက်လက်ဖြစ်နေတဲ့နိုင်ငံတွေအများကြီးဒါစင်ကာပူမလေးရှားအင်ဒိုနီးရှားထိုင်းဆိုပူဆိုးတာပေါ့ထိုင်းဆိုပူဆိုးတာပေါ့အခုငွေကြေးတံပိုးတွေရောကြတဲ့ကိစ္စနဲ့ပတ်သက်ပြီးတော့လေကျွန်တော်တို့ကငွေကြေးတံပိုးကဘာလို့ရောကြလဲဆိုတော့ထုတ်ကုန်မရှိပဲတွင်းကုန်ပဲရှိတဲ့ခါကြောင့်ရှင်ငွေကြေးတံပိုးကနှိပ်ကြတယ်ဒီနိုင်ငံဆုံးတော့ပြောလို့အေးချမ်းပါတာလည်းအလုပ်လုပ်ကြမှာအလုပ်လုပ်တော့မှကျွန်တော်တို့ရဲ့ထုတ်ကုန်တွေကတိုးမြင့်မှာတိုးမြင့်တဲ့ခါကြောင့်မှကျွန်တော်တို့တွေကကျွန်တော်တို့ရဲ့ပတ်စံတွေစီးပွားရေးအရခိုင်မြမှာခိုင်မှာမှာနိုင်ငံတစ်ခုကောင်းဖို့ဆိုရှင်အေးချမ်းဖို့လိုတယ်တည်ငြိမ်ဖို့လိုတယ်မှန်ကန်တဲ့ဥပဒေတွေရှိဖို့လိုတယ်ကျွန်တော်တို့နိုင်ငံမှာဒီ2008ဖွဲ့စည်းပုံအခြေခံဥပဒေယူခိုင်ပြီးတော့လူကားဝါဒီကောင်ကဒီတစ်ချိန်ရပါနောက်ဆက်လို့တော့မှာစိုက်တဲ့အစိုးရတက်သူမလို့ခြင်းတဲ့အစိုးရအကုန်ဖြုတ်ချမှာအဲ့ဒီနည်းနဲ့လူကားဝါမှာဒီဖွဲ့စည်းပုံအခြေခံဥပဒေကိုကောင်းမှန်းဒီကောင်လေးတည်နေသူရဲ့ခံကြတော့နောက်ဆုံးခံကောဒီ2008ဖွဲ့စည်းပုံအခြေခံဥပဒေကြီးကလင်ကကြီးနှီးမျိုးစုံကြတာခင်ဗျားတို့ဥက္ကုနီထောက်ပြခဲ့ပါတယ်ဥက္ကုနီထက်တော်တဲ့လူတွေမြန်မာနိုင်ငံမှာအများကြီးတချို့ကိစ္စတွေမှာကျွန်တော်တို့ကမပြောချင်လို့ဗျဟိုဒီနိုင်ငံမှာကဟိုရေးလိုက်ငားလိုက်လွဲနေကြတယ်ကိုစီးတဲ့မြန်အထီးလားအမလားလည်းမသိတော်တော်များများကျွန်တော်လိုက်ကြည့်တယ်အများအောင်လို့ရအောင်မောင်တောင်မန်းမြောက်မန်းမသိစိုက်ဝါးကြီးထဲလို့ထဲမှလည်းမသိအဲ့ဒီစိုက်ဝါးအနောက်ကိုလိုက်တဲ့လူတွေကလိုက်တယ်အာလိုင်းပေါ်မှာတင်လိုက်အေမီဆန်ဆိုတဲ့အေမီဆန်အေမီဆန်အနော်နီမတ်ဆိုအနော်နီမတ်အနော်နီမတ်ကျွန်တော်တို့စဉ်းစားနေတာဒီအနော်နီမတ်ကိုစဉ်းစားနေတာလားကျွန်တော်တစ်ခါခါကျပြန်စဉ်းစားကျွန်တော်တို့စဉ်းစားနေတာဒီအေမီဆန်ကိုကျွန်တော်တို့စဉ်းစားနေဟာတာတော့မတင်နဲ့ပြောသေးပါတခြားနည်းတွေမရှိတော့ဘူးလားတခြားနည်းတွေမရှိတော့ဘူးလားကျွန်တော်တို့အတွေးခေါ်တွေကအဲ့လောက်ပဲရှိတာလားသူများလမ်းပြတယ်သူများခင်းတဲ့လမ်းပေါ်မှာသူများလုံနေတဲ့စိုက်ဝါးတွေပေါ်မှာကျွန်တော်တို့လိုက်နှင်းကြပါလားအခုရဲထိုးကိစ္စဆိုဟိုတနေ့ကပြောတော့ကျွန်တော် line ပေါ်မှာတော့တိတ်မတွေ့တော့ဘူးပေါ့နော်အဲဆိုလိုချင်တာကလေကျွန်တော်တို့ဒီကိုကျွန်တော်တို့ရဲ့အုံနောက်ကို brain wash တွေဒီကောင်တွေအများနဲ့လုံနေတယ်အဲ့ဒီနောက်ကိုကျွန်တော်တို့ကမပါဝါးဘူးတော့လို့လေเนาะပန်ဆယ်လိုကိုရှင်းဖို့ဆိုတာက तू ကဟိုမှာဗျအခြေခံသွားပြီစတိုးဆိုင်ကြီးလည်းပိုင်သွားပြီဒီကခိုးရတဲ့ပတ်စံတွေလည်းရသွားပြီဆိုတော့တော်လန်ရေးရံပုံငွေတွေလည်းဘုံလိုက်ပြီဆိုတော့ तू ကချမ်းသာသွားပြီ तू ဘဝလွတ်လပ်သွားပြီဒါပေမဲ့ तू ကနိုင်ငံသားမဖြစ်သေးဘူး तू လည်းကျွန်တော်တို့ကလိုအပ်လို့ရှိရင်တရားစွဲမှာအကုန်လုံးလိုအပ်လို့ရှိရင်ကျွန်တော်တရားစွဲပါအဲ့တော့ဆုံးတော့ပန်ဆယ်လိုတယောက်ဘာလို့မလုံနိုင်ကြတာလဲဆိုတော့လေကျွန်တော်ပြောပြတာ Facebook ပေါ်မှာအဲ့ဒါနီးပညာသမားအသိရကျွန်တော်တို့ကမလုံစားတတ်တဲ့ကောင်တွေဆိုတော့လူများလောက်ခိုင်းတော့ကျွန်တော်တို့မလုံဘူးအဲ့တော့ Facebook မှာကိုယ့်ရဲ့ Facebook အကောင့်ကို page လုပ်ပြီးတော့ boost နှိမ့်လိုက်လို့ရှိရချင်း follower 5000တက်တယ်တစ်ခါနှိမ့်ရ boost လုပ်လို့ရှိရင်အာပညာချင်းတွေသိတယ် boost 100ချင်းတော့နှိမ့်ထားလို့ရှိရင် follower 1000ဝက်တက်တယ်ချက်ချင်း follower 1000ဝက်တက်တယ်အဲ့တော့ Facebook ကိုမနေ့ကမှတုံးပြီးတော့ကျွန်တော်တို့နိုင်ငံမှာတချို့ Facebook ကျွမ်းကျင်တဲ့လူတွေကလည်းရှိကြတယ်လေကြည့်လိုက်တော့ဒီ page ကလူများတယ်ဟာသူအားပေးတယ်ဆိုတော့အဲ့ဒီနောက်သူလိုက်သွားကြတယ်ဖုန်းတစ်လုံးထဲမှာအကောင့်နှစ်ကောင့်ထည့်လိုက်ပါဖုန်းသုံးလုံးသုံး block အကောင့်6ကောင့်ပေါ့ဟုတ်တယ်လားတချို့အကောင့်ပုံးနေအများကြီးပါအဲ့တော့ကျွန်တော်တို့ပြောကြရင်ဒီ pencil လိုတယောက်ဟိုလောက်ပါဆိုတော့ကျွန်တော် pencil လိုအနောက်ကိုလိုက်နေတာမဟုတ်ဘူးကျွန်တော်တော်လန်ရေးကိုလိုက်နေတာတော်လန်ရေးပုံမှာအမျက်ထုတ်နေတဲ့လူတွေကိုကျွန်တော်တို့ကလူဝဝတယ်ထင်လို့ကျွန်တော်ပြောနေတာသူဘုံတကားကိုစနေနေရကျွန်တော်ပြောတယ်သူတို့ကကပိုက်ဆောင်တက်လို့လို့ဟိုပစ္စမန်တက်လို့လို့ပြီးတော့ခြေစားတက်လို့လို့မွေးကျင်တာနည်းနည်းမှားနေတယ်ကျွန်တော်လုံနေတာတော်လန်ကြီးနော်ကျွန်တော်လုံနေတာတော်လန်ကြီးကျွန်တော်သွားနေတာတော်လန်ကြီးအဲ့တော်လန်ကြီးမှာကျွန်တော်တို့တွေကတော်လန်ကြီးကိုတော်လန်ကြီးအမြင်နဲ့မြင်နေလို့တော်လန်ကြီးကိုလှုပ်ရှားနေတယ်ထင်လို့ကျွန်တော်ကဝင်ပြောရတာတော်တော်လူဝဝလာလို့ဝင်ပြောရတာသူတို့လုပ်ခဲ့တဲ့ project က
ปล่อยจะบังทอมก้าวเป็นยามาที่ดีเยี่ยงเนี่ยเป็นยามาเอามีมีเลือดตัวละมีบุรุษเลยยินดีเช่นดีทิ้งโจทย์อะไรมีอยู่ในเลือดมีอยู่ในน้องสีด้วยแล้วเปล่าเขามีเขมมองสวยเลือดอะไรที่ตุบอยู่ในสกาเปล่าสุดเลยมีอยู่เลยตีตีเลยบ้าเลยตัวนั้นยังเป็นสารเลยก็ไม่ติดใจอะไรมีต้องอารมณ์มีอยู่ในเนี่ยอยู่อะไรขนาดนั้นนั่นไม่รู้เรื่องอยู่ละ มีเป็นยุ่งยุ่ยบาดเจ็บมาเลวเลยสุดหัวดีเนี่ยอะไรจะโน้มีดีอะไรเปลี่ยวเปล่าแกตัวนั่งไงยี่ตัวนั่งยู่นั่งไงยี่มีนี่เนี่ยรักจีบอยู่นั่งไงยี่ส่งช่วงตัวมาดีเจ้าลูกตัวตัวนั่งยู่เปลี่ยวเนี่ยส่วนเจ้าเปลี่ยวสกายนั่งดีตามมาสุดที่เชียงดีดีสีเลยปะอู้ดีสีเลยลาวดีสีเลยปีรอเชียงดีสีไอ้หมาก้าลูมิวชิมิวลาวชิมะเปล่า เนาะลุงยูชิมิวลาวชิมะไอ้เราเชนด้วยได้อันยูได้ยูได้ที่ตาสุดที่ตัวเลยไอ้เราสอนว่าเปล่าเลยโหเชนด้วยอันยูตาได้ที่ตัวลุงยูสูดีลูกดอกกุ้งเลยปีอาร์มั้ยปีอาร์สเนี่ยบอกเอ้าไม่รู้อ๋อเราไหมปีอาร์สเนี่ยปีอาร์สเนี่ยที่ของปีอาร์นั่นก็สารมั้ยลูกจ้าก่อนปีอาร์สุดาก็ชูจ้าลูกดอกกุ้งเลยเฟรดดีมูเรซิโอชิสเนี่ยปีอาร์ลูกคอเลยไอ้เราปีอาร์สเนี่ยมาลุงยูสูดีเนี่ยคนเยอะเลย รถเราเนี่ยมาต้องสูบรถด้วยไอ้รถเราคุ้มเลยดิท้าไปบุหรี่ไอ้สุรเชียวเชียงลุงยูรถเราคุ้มเลยนี่ยามาไอ้เนี่ยดีอะใส่ใจอยู่ลุงยามาเราตู้ยาลุงยูเว้ยได้ยังปีอะไรมาอ่ะเดี๋ยวเช้าบอกไอ้เราสอนว่าจะเอาไปรถเราบอกไอ้เราอาณาเขยเว้ยมูอีอาวุธได้สุดเลยได้ไหมไอ้เราสอนว่าจะเอาไปรถได้มาสุดเลยสอนว่าจะกินลุงยูได้สีเลยจะขายลุงยูได้สีเลยมูลุงยูได้สีเลยไอ้ที่เป็นนอกประมาณตัวเช่นเนี่ยเปล่าเราไหม เอ้ยเขาก็มาเมืองละเนี่ยจำเอ้ยจำนวนเปียกจริงนะป่าเลยส่วนนี้อ่ะลูกมีตาได้หนีดูแลได้ขนาดนั้นลุงยูสูรุดอกกุ้งเลยนี่ลุงยูคนยี่ตาของเราได้ขนาดนั้นรุดอกกุ้งเลยยากันเนาะอันนี้ที่จะคุณยังมาได้ก็มาที่ก้าจ่าอันนี้ที่ป่าดีกว่าอันนี้ป่าดีอ่ะตัวอัดด้วยที่ก้าสองสามเปียกตัวอ่ะอันนี้มีอยู่ยาวนะยังสูงยิ่งยาวอันนั้นป่าว่าแล้วลูกสองช่วงตัวไม่คุยกันสำหรับเราห้าเดือนสามเดือนสามเลยพอละได้ขนาดนั้น อ๋อนั่นแหละอ๋อนั่นคือคำว่ามันดูดเลยอุตยาขับปั้นเสร็จลูกฟันเดียวอ่ะโอ้ยแต่ผมไม่เพื่อสั่งตัวเปลี่ยนเนี่ยนั่นแหละมันดูมันจีบูดูเช่นอ่ะคุณละจีดูเปลี่ยนเลยไอ้เราจะเอาเปลี่ยนจีน่ะไปแล้วมันตีหูดูเลยเช่นจะเชิงตีแล้วมันดูว่าไปแล้วไอ้เราจะเอาเปลี่ยนจีน่ะก็มันเปลี่ยนตาแล้วเนี่ยตัวนั้นเยอะปะมาอายุจีมสีอ่ะแล้วนั่นก็ยังตัวนั้นเยอะปะมาอายุจีมสีอ่ะ อ่ะคุณตัวเราลันนักการตัวนั้นยืดเราตัวภาษาการดูจ้ากันอยู่เนี่ยตัวลันนักการตัวนั้นยืดมาอยู่จริงสิตีจ้าเลยตัวลันนักการตัวนั้นยืดมาอยู่จริงสิอะไรเจ้าที่ลุงยืดพี่เนี่ยนะพี่เราลันนักการตัวนั้นยืดเป็นฮัสซาโลว์ไม่ใช่เลยน้ำเลวที่ก็ลันนักการตัวนั้นยืดมาอยู่ทุนนี่เลยตายน่าดีสิไอ้ตายน่าดีเนี่ยปูบ้องสองอย่างพี่เนาะไม่รู้ตัวยามเลยสุดเลยเขาไม่รู้จะจ้าอะไรที่ก็เราไม่รู้จะจ้าว่า ไอ้มาเล่าด่าด่าเนี่ยสนุกเปล่าอาณาอาตาเงินเงินพี่นี่เลยโอ้สุดยอดด่าเลยเฟรนด์สุดเลยหายอยู่มาจ้าจีน่ะอะไรเสียโอ้สุดยอดมวยจูบเลยนี่เว้นแล้วท่ากันนี่ไอ้เจ้าหน้าที่เปลี่ยนย้ายป่าตัวมาเฉยย้ายเนาะน่าท้องเนาะปูกองเนาะจุดดีสินะปัตตาบีโดนเราปีดูสินะปัตตาบีโดจันทร์เราเปลี่ยนจีน่ะมีจูมองเปลี่ยนตั้งแต่ดีเนี่ยมีขันตาพูดที่ท่าเรามาตัวตัวเชียงใต้เรามาไอ้เจ้าเราเรียกมาจันทร์เราอีสุดตัวจ้า เนาะไอ้เราสำหรับเราดูไม่เอาอะไรอะไรเส้นไม้เส้นผิวเราเด้เนาะเส้นไม้เส้นผิวเราเด้จันทร์เราดีกว่าเอาสู้อะไรอามันเดียวมีกว่าผิวอ่ะสีเดียวละกันเท้าไม่เอาอะไรสุดเลยก่อนเลยบาดายุจังบ้าเลยไอ้บาดายุต้องใช้มีบาดาตานะหุ่นที่มันจันทร์เราหุ่นก้อนมันเดียวมันบุบลุบย้อมเปลี่ยนผิวรูไม่ยาวจันทร์เราไล่ก็หุ่นก้อนมากกว่าง่ายเสียไปแล้วง่ายชิบหาย
jangan pihon jauh jenah ni. Dongzhan suji itu kelama kelama lu sesuai le. Oh dongzhan suji jangan jono lapio le. Dongzhan suji jangan pihon mesuai. Dongzhan suji jauh jah balu mule sura lila bolu le. Habis tu orang England ni engkau dah. Papa dah kuku le sura lila bolu le. Bali bahasa, Bali bahasa. Tapi kan, kau jual le, si dah ini bahasa le, Bali bahasa mah. Bamu kah sensi dia, binya sensi dia. Dong San Suu Kyi ho orang sini bahasa dia diwah jono lambu jono semua tau. Dong San Suu Kyi kah, dekalo tanah si bay si si kelama bay pi pi, di nengah mana ibam lah. Di nengah luli neng mungkin biar Dong San Suu Kyi. Isi awal sini pihon biru, memang kau jangan lusi ni bapa. Tuan pihon awak orang England, uzam pihon, tu pihon show ni bapa. Tuan tu kau bayar lelaki kau bayar, wah free bapa. Tuan family bapa. Ada tu kan sama bapa. Di negara bapa lu, tahun ni terlai pihon tua lai, wah lulu ni jangan beri lai. Tu lau show dah, tu show orang lau dah tu. Tuan saya suji sini lu le, di saka saya oh, soalnya di bawah ni awal sini oh, lau salu kau ni oh, lau salu kau ni pihon kau ni. Malu, dong sana tu jual suai lah, beli kasar ni jaya. Jono lu ada cukai sari, macam biasa je. Cukai tu ni aku, jono lu kalau dong sana tu jual mah, bagus je ya ya. Takkan lu lagi sih, macam tu takkan lu lagi ya. Baru dong sana tu jual ni dek, lau dek, jono lu ada tiga macam. Ayo, semua jenama biar dulu. CDN ni enak juga lalu baru jenama luar lah, macam apa? Ayo, jenama luar biar jenama balas dulu aja. CDN ni guna ni cuma, no CDN tak mahu, milu tak bau ni, ngaruh ni minum tu, milu ngaruh tak mahu. Ayo, no CDN tak mahu, kan jadi kau guna ni lah. Tapi ngaruh umur CDN guna apa aje? Nah, sakar sakar aku jadi macam osu, lana kan osu jang aku macam tu, tahu kan ni dah lusi dulu, tu jadi lusi apa? Tu semua aku pihon senja ada kan? Tu bapilo jadi ni nale, aku bapilo jadi ni nale sura. Kau malah aku tahu kan ni lusi dulu, tu malah tu tahu kan ni lusi dulu tu jadi ni nale. Ayo, yang tu mesui kue buat dong san suji kan? Tengah hari dia mau buat. Kena lo biarlah, ambil dong san suji leza bade, cium bade tu. Dong san suji ye langsir mah, yang tu mesui kue buat tengah hari dia mau lah. Dong san suji kan? Muda yang jahsih, muda yang jahsih itu, mohon kami, jangan orang biar le, jangan orang buat mana, anih mana, dah dah jadi lusi le, champion siapa sih, jangan orang biar lah. Alu, tapora cide ludi awal dah mah, di kau ni ada lulu dah. Alu, kami alu kau orang yang le, jangan tu mesui pay bu dua solusi, kau buat yang ten yang jah bala. Tapi lu, mana mahu dua yang dulu tak mana jah le. Soalnya apa tu? Luda ni ludi kongrong ni, jono ruah bahaya jenis tu. Luda ni ludi kongrong ni ni. Tiri ya luba, acu siwa ni, kau ye fikaya ye dua. Kau pu, kangaruh pu ada balu la de, kangaruh pu ada pu terbang la de. Air pu mana belau enasi dua, lana belau ya dua. Soalnya apa? Luka pidiya ni dia, pidiya ni ni ni. Jono apa jenis? Tahun ini je baru tiri bijin aga. Lana ya le soalnya malai, umur apa? Anforo sacharo ikiru jaya nama tumia lelu babio. Aduh jangan duga ko atenti lele, ko ka tisau ka kau lele mau la. Jangan duga ko sauci mu ane lele, ko dua lola kau yang pujara mau la. Jono lu baru panggil ane dila. Jono lu ali tenan sini aja, kali lu lebih mau dia una lau una lau una pelau gitu lu ya. Jua ye le kau jua. Melu lau cene lau melu cene ni. Jono lu alu wey wey la. Tak nak mesti ujau juga, tapi nak main jandu objek ni apa jandu yang tipu sih, tipu mesti boleh je. Ho lu macam ni lu tak dah lu, di lu macam ni lu tak dah lu, pokok ye ni tongcah macam tu, di lantai ni macam kain ni. Aku sih ada nak dengar di, aku tu ni apa ni, aku tu ini dulu, tu ni aku apa ni, tu ini ni. Aku ya jima jadi, bau yang tu di sedap. Adi sedap teh mama, si anak siu, abe amal lu ni dek, tain ni tain ni, aku apa pihua mah. Nainya ini mah apa pih, tolan ini mah apa pih, tainnya dah lalu jadi ni jadi, tainnya dah sudah dulu cipu dah lah ya, tain pion tain yang mana, tain pih tain leh yang tain pion, jono lu alu tain bi lah, keliru, elu behaga tain sudah tipu lu leh,
อดีกาท้าวได้เลยอ่ะไปหาเรื่องอะไรสุดละตีบุรุษสักก้าสาวจูบจีนเลยจูบสีบ้าเลยพาเรื่องอะไรสุดละตีบุรุษเลยจังหวะเต็มเต็มไปเลยแล้วสูรจินาก็โก้ก็อดีกาคนที่เทเรนี่มาเลยไอ้อดีกาคนที่อดีกาไม่ได้ไม่พูดยี่จีสำหรับเบลล์ดีลูอ่ะง่ายยันดูว่าสูรจินา แต่ไม่สูรุษิ่งอะไรยันดูเรื่องอะไรกูขมยารูปย้อนเนี่ยพยายดีพยายดีสุดละไปเขียนอะไรเลยรู้จักไหมเจนเนี่ยพยายดีพยายดีรูปย้อนเนี่ยไปเขียนอะไรเลยขมยารู้ว่ายันดูเตรียมไปรู้ฮะมันมีอะไรอย่างนี้เนี่ยบ่วันลาเลยท้องเส้นเป็นทางลงอะไรท้องเส้นเป็นเล่าลงอะไรไม่เป็นลงคอยไปเลยถ้ายันดูตะเพลเนี่ยเตรียมไปเนี่ยบ่วันนี้เช่นจันดูว่าจูบจีนกูเย กูยังยิ้มมันเจ้ากูยังสิ้นมันเจ้าเดียวยันดูจูดีดวงลงเลยไอ้เราสอนอะไรกันรู้กูตัวเราดีตัวเราด่าเราเจ้าบ้าทำเรื่องข้องเส้นนี่ช้ามันเจ้าบ้าเลยจ้าจันทร์ตรีไปเช่นอะไรกูยังข้องเส้นนี่ช้ามันเจ้าบ้าเลยกูยังยิ้มมันเจ้าข้องเส้นนี่ช้ามันเจ้าบ้าเลยอะไรยังมาเลยเออขมยารู้ดูข้าขมยารู้ดูข้าไปรู้ยูมาเยอะไปเสด็จไปถ้าละตัวละนั่นพันตัวละนั่นตีอะไร เรื่องเช่นผมชิวไอ้ยูมาเรื่องวันรุ่งเรืองไม่ได้ผู้หญิงวันนี้วันรุ่งจะได้ดูแบบยันทั่วรุ่งเลยเราขนาดเราดูข่าวไปแล้วไอ้เราพาไปดูขนาดว่าสกายได้มาหาปลาเลี้ยมาดันน่ะเปล่าปีเลยเดี๋ยวคุ้มสิทธิ์ที่จะเป็นยูเนี่ยมาพาดีเล่าเลยเดี๋ยวเป็นยูเนี่ยมาชงพูนเลยว่าก่อนเลี้ยมเนี่ยเจ้าว่าดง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 ตีเอาก่อนมาใส่ในดูไอ้เราขนาดเราตั้งวันยูมตั้งคำมือชิวเนาะขนาดอาช่างนั่นเลยอะไรสอนอะไรเราเจ้าว่าเนี่ย อะไรยันดูว่าเยสเซ่ไม่สุดละที่จะยกมาไม่สุดละที่ดีเนี่ยไปรู้ที่ลุงมือตบโยนอ่ะก็ยังพงยิ้มมันจะมาเบี้ยวสีเนี่ยดีอะไรเดี๋ยวจะรู้โยนอีกอ่ะที่ที่อะไรยาวโยนอีกสอนอะไรสักก้าใจวันวิลังจังเดี๋ยวจะรู้ว่าพี่ดาวก็ไม่สักก้าใจเท่าใดเดียวที่ก้าเท่าใดเดียวจะรู้ว่าพี่สีเบี้ยไหมอะไรก็อะไรเนาะสนามเบี้ยมือเดียร์เลยสีเนี่ยดีสักก้าสาวจะรู้เล่มข้างสุดเดียวอู้อันยูจิวเท่ากันมาสุดเดียร์เลยเดี๋ยวช่วยกันสักเดียร
ตามร้ายอุ้มมีเย่ท้องสั้นสุดจีเย่เอาเสียไปลูกคนเลยลดดอกกูจะอยู่กับมันดีเย่ลดดอกกูเสร็จเลยเย่ไอ้ลูกไอ้ลดดอกกูเสร็จเลยจนเราไล่ได้มาไปเปลี่ยวไปไหมเปลี่ยนอะไรจ้าวะปูบ้างจ้าวะแต่สัญญาตายนั้นได้ได้ในหิ้งยังสั่งกันจ้าวะยี่จีเด็กเชิงคู่ยาวดอกมาเพื่อจะขมยาลูกเส้นสาบูลูกไปเลยยี่กอบเวลมีมีอะไรบ้างเนี่ยสักกันสาเลยยี่กอบเวลมียาเด็กยาเด็กนี่เนี่ยลูกไปไหม เอาสอนอาจารย์ว่าอยู่กับเวลเองปีดูเรียเลยแม่ไม่ไปเนี่ยเอเนี่ยเอ็นดีมันทว่าจะมาเนี่ยอะหูท้องเชี่ยมาดูเรียสีขาวเราเลยดีกว่าดูเรียเลยงานนี้เราสุดละกูมีตาดูเรียเนี่ยตัวเจ็บมาไปเลยตัวเอฟพีเอเราท้องนี่เชี่ยมาดูเรียเตยองเตยองนะสุดละเนี่ยมาไหนงานเอเจนต์เนี่ยบ่งจะมีวิพีเนี่ยเนี่ยมาไหนงานเอเจนต์เนี่ยบ่งจะมีวิพีเนี่ยดีกว่ากับพามาดับบนนี้ย้ายไปลูกตาเจ้ากูนี่สาวยามุนี่เนี่ยจะน้องก็ด่าเรื่องลูกไปไล่
เออลูกอ่ะกำลังกินจานเลยนะอะไรอยู่เลยลูดูเชื่อมยาบุลูเลยลูดูตัวอย่างเบี้ยวบุลูเลยลูดูอะไรอะไรน่าเลยอ่ะมันเลยไอ้จานนี้มาสอนเราคนมันจะมีตาจูดีเนี่ยที่พอเลยก็มีตาจูดีเนี่ยก็ไอ้ท้องท้องนี้โอ้ยเอ็ดดูดีจานสกัดยามยาวมั้งไอ้เราจะน้องเบี้ยวจีน่ะเก็บบ้าจ้าบ้าตอนนั้นผมก็ประมาณนั้นสิบ้าไอ้ชิ้นไอ้ชิ้นที่สาวจีบ้าน้ำเลยละมีบ้าเนาะ น้ำเลยละไม่บ้ามาเชี่ยละไม่บ้าจนเราตั้งแต่ตรงนั้นพี่พี่แม่จนเราอ่านในยานนี่เราไม่บอกเราเล่นเนี่ยอะไรเชี่ยนี่มาอะไรเราจนเราเปลี่ยนไปแล้วอะไรเราจีจีมาเนาะ